ລະ, ທຳຕົວໃຫ້ເບົາ ແລະ ຄ່ອງຕົວທີ່ສຸດ. ສີ່, ໃຫ້ວິ່ງສຽງອອກຂ້າງໆ, ຫຼົບໄປຕາມແນວຕົ້ນໄມ້ໃຫຍ່. ຫ້າ. ຄັບຜົມ. ບັດຄ່າທຳນຽມດ້ວຍນະຄັບ. ອັນນີ້ໜຶ່ງ ໃບນີ້ດ້ວຍ ບັດຄ່າທຳນຽມ. ເປັນຕ່າງຊາດນະຄັບ. ໂອ້ ເປັນ ຄົນລາວນະຄັບ. ອໍ ເປັນຄົນລາວ. ໄປ 11 ເຄິ່ງນະ. ມາຖ່າຍພາບໜ່ອຍນະຄັບ. ຄັບ ໄດ້. ລາຄາໄມ່ເກີນ 100 ລາຄາ. ອັນນີ້ຄືວັນນີ້ໃຊ່ໄໝຄັບ? ອັນນີ້ຄືວັນນີ້ໃຊ່ໄໝ? ຄັບ ວັນນີ້ມີຕ່າງຊາດສາມຄົນ. ໄມ່ ສະວິດເຊີແລນ. ໄມ່ ອັນນີ້ ດັດ ເນເທີແລນ. ໄມ່ໃຊ່ ອັນນີ້ເຢຍລະມັນ ເດສແລນ. ອໍ ເປັນພາສາຂອງເຂົາເນາະ. ພາສາຂອງເຂົາ ອັນເດສແລນ. ລຸຍ. ອໍ ຊຳແຮັກ ແຮັກ. ເນີນແລກເອົາເລື່ອງເລີຍ. ເນີນແລກປະມານ 400 ແມັດ. ເອົາເລື່ອງເຕີບ ເພາະວ່າເຮົາແບກເປ້ມານຳເນາະ. ນີ້ອີກຍາວໄກເນາະ ເບິ່ງຈາກຈອມແມ່ນສູງແຮງ. ອັນນີ້ເຮົາຫາແຕ່ຮອດດ່ານແລກ ມັນມີປະມານ ເຂົາເຈົ້າຕັ້ງຊື່ມີປະມານ 10 ແຮັກ 10 ຫຍັງປະມານນີ້ແຫຼະ. ເຮົາມາຮອດດ່ານແລກກໍປຽກສຸກລະ ຕອນນີ້ຖືວ່າໄດ້ເລື່ອງເຕີບ. ຕອນນີ້ເຮົາຊິບໍ່ໄດ້ແວ່ເນາະ ເຮົາຍັງມີແຮງຢູ່ ດຽວໄປແວ່ຫຼັງໆ ດຽວອັບເດດຕໍ່ ໄປ. ຄັບ. ຕອນນີ້ຍັງບໍ່ຮູ້ເລີຍວ່າຮອດໃສ ບໍ່ໄດ້ເບິ່ງໄລຍະ ບໍ່ໄດ້ເບິ່ງປ້າຍ ບໍ່ໄດ້ເບິ່ງຫຍັງເລີຍ ມີແຕ່ຖ່າຍວ່າຮອດສ່ຳນັ້ນສ່ຳນີ້. ຕອນນີ້ກຳລັງຊິຮອດອີກບ່ອນໜຶ່ງລະ. ເອົາເລື່ອງຢູ່ ເນີນລ້ວນໆເລີຍ. ເນີນລ້ວນໆນີ້ປະມານ 5 ໂລເນາະ ແຕ່ວ່ານີ້ເຮົາບໍ່ໄດ້ແລ່ນ ແມ່ນອັບຮິວຢ່າງດຽວ. ຖ້າມັນຢູ່ໃກ້ບ້ານຢູ່ລາວນີ້ ຄືຊິມີຄົນມາຊ້ອມເຕັມເລີຍ. ທີ່ຈິງກໍມີນັກແລ່ນເທວມາຊ້ອມເທວເຕັມເລີຍເນາະແຖວນີ້. ຖ້າຜູ້ໃດບ້ານຢູ່ໃກ້ຢູ່ແຖວນີ້ກໍຖືວ່າໄດ້ປຽບ. ບໍ່ແມ່ນໄດ້ປຽບດອກ ກໍໄດ້ມາຊ້ອມບ່ອນທີ່ວ່າດີໆບ່ອນໜຶ່ງເນາະ ບໍ່ເຫງົາ ບໍ່ອັນຕະລາຍອີກ ເພາະມີຄົນມາທ່ຽວຕະຫຼອດ. ໄປ ດຽວຂຶ້ນຕໍ່ອັບເດດ. ອໍ ທີ່ຈິງມີໃສ່ໃຈ. ຖ່າຍແບບ ຫຼືວ່າຖ່າຍແບບ ບັນໄດໃນຕຳນານ ບັນໄດໃນຕຳນານ ສຸດທ້າຍ ເບບີ້ ຮອດລະ ບໍ່ແມ່ນຮອດ ຈົບບັນໄດໃນຕຳນານລະ. ອີກປະມານໜ້ອຍດຽວກໍໜ້າຈະຮອດຫຼັງແປແລ້ວເນາະ. ຖ້າຮອດຫຼັງແປກໍສະແດງວ່າເຮົາສຸດບ່ອນຂາຂຶ້ນເນາະ ແລ້ວກໍຊິເປັນທາງຍ່າງລາບໆ ໄປສູນບໍລິການວັງກວາງເນາະ. ຊື່ຄືຈີນເລີຍເດ້ ວັງກວາງ. ດຽວຮອດຫຼັງແປດຽວຖ່າຍໃຫ້ເບິ່ງ. ໄປ. Yes sir. ກ່ອນເຮົາຊິມານີ້ ເຮົາກໍເບິ່ງຣີວິວຫຼາຍເຕີບເນາະ. ຂັ້ນໄດໂຕນັ້ນແມ່ນຂັ້ນໄດສຸດທ້າຍທີ່ຊິຮອດຫຼັງແປລະ. ຕອນນີ້ວິວສວຍງາມ. າກາດເຢັນຕອນນີ້ ອາດຈະ 15 ອົງສາໄດ້ ຖືວ່າໜາວເລີຍແຫຼະ. ຖ້າບໍ່ແມ່ນຍ້ອນຍ່າງຂຶ້ນມາລະຮ່າງກາຍຮ້ອນນີ້ ແມ່ນຕ້ອງເອົາເສື້ອມາໃສ່ລະ. ຕອນເດິກຢູ່ລຸ່ມເພິ່ນຂຽນໃສ່ວ່າຕ່ຳສຸດ 5 ອົງສາ ແຕ່ບໍ່ຮູ້ວ່າຊິ 5 ແທ້ບໍ່. ໂອເຄ ຮອດຫຼັງແປະລະ ດຽວອິນເສີດຫຼັງແປະໃຫ້ເບິ່ງ. ເອົາແລ້ວ ພູກະດຶງ ຫຼັງແປະ ແຕ່ຍັງບໍ່ຮອດສວນ ຍັງບໍ່ຮອດສູນບໍລິການ ຕ້ອງຍ່າງອີກປະມານ 4 ໂລ. ອັນນັ້ນແມ່ນທາງທີ່ເຮົາຂີ່ມາເລີຍ ຍາວມາເລີຍ ແຕ່ພະຍາຍາມຫຼຽວເບິ່ງແລ້ວເນາະ ຫຼຽວຈາກລຸ່ມຂຶ້ນມາເທິງບໍ່ເຫັນ. ໂອເຄ ທັນເວລາ ເພາະວ່າເຮົາບໍ່ໄດ້ຈ້າງລົດຈ້າງຫຍັງ ເພາະວ່າສ່ວນຫຼາຍຄົນມາຮອດນີ້ຊິຈ້າງເອົາກະເປົາຂຶ້ນລົດ ລົດລໍ້ 40 ບາດ 50 ບາດເນາະ ແລ້ວກໍຍ່າງຕົວເປົ່າ. ແຕ່ຮອບນີ້ເຮົາຕາມອອກກຳລັງກາຍ ເຮົາຊິບໍ່ຈ້າງເລີຍ. ໄປ ໂອເຄ ທາງຫຼັງແມ່ນຫຼັງແປເນາະ ແມ່ນສິ້ນສຸດຂອງທາງເນີນ uphill. ອັນນີ້ແມ່ນທາງຍ່າງລາບລ້າໆ ປະມານ 3-4 ໂລປະມານນີ້ແຫຼະ ຍ່າງລາບລ້າໆ ແຕ່ວ່າບໍ່ມີຕົ້ນໄມ້ຫຼາຍສ່ຳຕອນຂຶ້ນມາ ກໍຊິຕາກແດດໜ້ອຍໜຶ່ງ ແດດແດ່ ບວກອາກາດເຢັນແດ່ ມັນກໍໂອເຄ. ໂອເຄ ຍ່າງໄປເລື້ອຍໆ ດຽວຖ່າຍບັນຍາກາດໃຫ້ເບິ່ງ. ກໍເປັນພູກະດຶງຄັ້ງແລກທີ່ໂອເຄເນາະ ເພາະວ່າຄົນກໍບໍ່ຫຼາຍ ເຮົາຕັ້ງໃຈເລືອກມາມື້ນີ້ຢູ່ແລ້ວ ຕາມແພລນເນາະ ເຮົາບໍ່ມັກຄົນຫຼາຍ ເພາະວ່າປົກກະຕິແລ້ວພູກະດຶງນີ້ຄົນກໍໂຄດຫຼາຍຢູ່ແລ້ວ ເພາະມັນເປັນບ່ອນທີ່ຍ່າງງ່າຍເນາະ ຊິວ່າຍ່າງປ່າກະບໍ່ເຊີງວ່າຍ່າງປ່າ ເພາະວ່າທາງອີ່ຫຍັງມັນເຮັດໄວ້ເບິດລະ ຍ່າງງ່າຍ. ດຽວເອົາຖ່າຍບັນຍາກາດໃຫ້ເບິ່ງ ໄປ ເຊັກ ຕົ້ນສົນທີ່ຢູ່ກາງທາງໃນຕຳນານ ຕົ້ນໂຕນີ້ເນາະ ຕັ້ງຢູ່ກາງທາງເລີຍ. ຄົນຢູ່ນີ້ ຄົນໄທເພິ່ນຕັ້ງຊື່ໃຫ້ວ່າຕົ້ນສົນດຽວດາຍ ແຕ່ຊື່ນີ້ຮູ້ສຶກວ່າຄ່ອນຂ້າງແຊດ ແຕ່ວ່າສຳລັບຕົວເຮົາເອງ ຂໍປ່ຽນຊື່ໃຫ້ເພິ່ນເປັນຕົ້ນສົນຜູ້ກ້າຫານເນາະ. ລາວເປັນຕົ້ນສົນທີ່ກ້າຢືນຢູ່ຕົ້ນດຽວກາງທາງ ມີຄົນກາຍທຸກຄັ້ງ ມີລົດກາຍ ມີໂນ່ນມີນີ້ກາຍຕະຫຼອດ. ລາວບໍ່ໄດ້ໂດດດ່ຽວ ລາວມີຄົນກາຍຕະຫຼອດ ແລ້ວລາວກະຢູ່ທ່າມກາງໝູ່ຫຼາຍໆຄົນ. ສ່ວນໂຕຂໍຕັ້ງຊື່ວ່າຕົ້ນສົນຜູ້ກ້າຫານ. ຮອດແລ້ວ ສູນບໍລິການວັງກວາງ. ຫຼັງຈາກຮອດສູນບໍລິການເນາະ ນັກທ່ອງທ່ຽວເຮົາກໍເລີ່ມມາເອົາເຕັນ ມາເອົາຜ້າຫົ່ມ ໝອນ ຜ້າຮອງນອນ ແລ້ວແຕ່ເຮົາຊິເລືອກເນາະ ເພິ່ນຊິມີບໍລິການ ລາຄາໃຊ້ຈ່າຍຕາມນີ້ເລີຍ ກໍຊິມີ 300 400 20 ບາດ ກໍແມ່ນແຜ່ນຮອງນອນ 20 ບາດ ແລ້ວກໍນອກນັ້ນກໍຊິບໍ່ແພງຫຼາຍ. ອັນນີ້ແມ່ນຜ້າຫົ່ມ ແລ້ວກໍມີນ້ອງກວາງແວ່ມາຫຼິ້ນນຳ. ກໍຖືວ່າຢູ່ນີ້ທຳມະຊາດເພິ່ນຍັງອຸດົມສົມບູນຫຼາຍ. ໂອເຄ ຫຼັງຈາກປ່ຽນເຄື່ອງປ່ຽນຫຍັງຮຽບຮ້ອຍແລ້ວເນາະ ກຳລັງຊິໄປເບິ່ງຊັນເຊັດຢູ່ຜາໝາກດູກ ນີ້ປະມານ 2 ກິໂລ ແລະ ເມື່ອກີ້ເຮົາກໍໄດ້ກາຍຕົ້ນໄມ້ສອງຕົ້ນ ບໍ່ຮູ້ວ່າຕົ້ນຫຍັງ ເປັນຕົ້ນຂອງພະລາຊິນີກັບໃນຫຼວງລັດຊະການທີ 9 ຂອງໄທປູກໄວ້ເນາະ. ງາມຫຼາຍ ເພິ່ນເຮັດໃຫ້ຄວາມສຳຄັນຕົວນັ້ນ ຖືວ່າ very good. ຜາຫຼົ່ມສັກ ຢູ່ນີ້ຊິເປັນທາງໄປຜາເບິດເລີຍເນາະ ແຕ່ເຮົາຊິໄປແຕ່ຜາໝາກດູກພໍ ເວລາເຮົາມີຈຳກັດ. ຍ່າງມາສັກພັກແລ້ວກະຄິດພໍ້ວ່າຢູ່ນີ້ມັນມີຕົ້ນໃບເມເປິ້ນເນາະ ຕົ້ນແບບຫາບໍ່ຍາກຄືບ້ານເຮົາເລີຍ ຈື່ໄດ້ວ່າມັນເປັນຕົ້ນບັກໃຫຍ່ ແລ້ວກະເຕັມໃບເຕັມດອກເລີຍ. ອັນນີ້ຍັງບໍ່ເຈີເທື່ອ ດຽວໄປຫາກ່ອນວ່າມັນຢູ່ບ່ອນໃດ ຖ້າບໍ່ເຫັນແທ້ໆ ດຽວຊິໄດ້ເສີດເບິ່ງວ່າມັນຢູ່ໃສແທ້ໆ ເຫັນແບບໃກ້ໆເລີຍ. ດຽວກັບຈາກຜາໝາກດູກແລ້ວໄປຊອກເບິ່ງ. ໄສ້ກອກໜຶ່ງ ລູກຊີ້ນໜຶ່ງ. Let's go ກັບເຕັນກັນ. Good morning ໄດ້ 6 ໂມງເຄິ່ງເນາະ 6 ໂມງເຄິ່ງຕອນເຊົ້າ ກັບອາກາດ 7 ອົງສາ ໜາວໝວກ. ຕອນນີ້ເຮົາກຳລັງຍ່າງຫຼິ້ນຮັບບັນຍາກາດຕອນເຊົ້າ ເພາະວ່າຕອນນີ້ເພິ່ນບໍ່ໃຫ້ໄປເບິ່ງພະຕາເວັນຂຶ້ນແລ້ວເນາະ ຢູ່ຜານົກແອ່ນເນາະ. ແຕ່ກ່ອນເພິ່ນຊິໃຫ້ໄປເບິ່ງຕາເວັນຂຶ້ນ ແຕ່ວ່າຕອນນີ້ເຮົາໄດ້ມາເບິ່ງຢູ່ບ່ອນທົ່ວໄປແທນ ບ່ອນແລ້ວແຕ່ຈະເບິ່ງວ່າຊີ້ຊະ. ເວລາ 8 ນາລິກາ. Good morning ກັບມື້ທີສອງ. ຕອນນີ້ອຸນຫະພູມປະມານ 15 ອົງສາ ແຕ່ຕອນເຊົ້ານີ້ຕື່ນມາເຂົ້າຫ້ອງນ້ຳ 7 ອົງສາ ກໍຖືວ່າໂຄດໜາວ ບໍ່ຖືແລະໜາວເລີຍ. ໂອເຄ ຕອນນີ້ປະມານ 8 ໂມງເຄິ່ງ ກໍບໍ່ມີຫຍັງຫຼາຍ ເຮົາຕຽມໂຕລົງແລ້ວເນາະ ເພາະວ່າຕອນນີ້ຄືທີ່ວ່າເພິ່ນໄດ້ປິດບ່ອນທ່ອງທ່ຽວຫຼາຍບ່ອນ ເຮົາກໍບໍ່ໄດ້ໄປ. ດຽວໂອກາດໜ້າມາໃໝ່. ແລ້ວກໍທີ່ຄ້າງໄວ້ມື້ວານນີ້ແມ່ນໃບເມເປິ້ນເນາະ. ໃບເມເປິ້ນຢູ່ບ້ານເຮົານີ້ຄ່ອນຂ້າງຫາຍາກ ຕ້ອງໄປພູເຂົາຄວາຍເນາະ ແລ້ວກໍຕ້ອງໃຊ້ຄວາມພະຍາຍາມລະດັບໜຶ່ງເຖິງຊິໄປເຫັນເພິ່ນເນາະ. ແຕ່ຢູ່ນີ້ແທບຈະບໍ່ມີໃຜສົນໃຈເລີຍ. ດຽວພາໄປເບິ່ງ. ອັນນີ້ຕົ້ນນ້ອຍເນາະ ຍັງມີອີກຝັ່ງນີ້ ແມ່ນເບິດເລີຍເນາະ ນີ້ ບາງຕົ້ນກໍຫຼົ່ນເບິດລະ ແລ້ວຍັງມີອີກຂ້າງໆອີກຫຼາຍເຕີບ. ແລ້ວກໍມີຄົນອື່ນກຳລັງຖ່າຍຢູ່ ເນາະ. 13 ໃສ່ປີໃຫ້ກ່ອນນະ. ລູກຫາບເນາະ. ໂອເຄ ຝອຍໜ້ອຍໜຶ່ງກ່ອນລົງໄປ. ຕອນນີ້ເຮົາບໍ່ໄດ້ໃຊ້ລູກຫາບ ເປັນລູກຫາບຕອນແລກຊິໃຊ້ລໍ້ຈາກສູນບໍລິການວັງກວ້າງຫາຫຼັງແປເນາະ ຫຼັງແປກໍແມ່ນທາງລົງ. ກໍບໍ່ມີຫຍັງຫຼາຍ ມັນກໍເປັນພູເຂົາລູກໜຶ່ງທີ່ຄ່ອນຂ້າງຄົບ ບໍ່ຄືຍ່າງປ່າ ຄືຍ່າງຂຶ້ນມາຣີສອດ. ຫຼາຍຄົນອາດຈະໄດ້ຍິນຊື່ສຽງຂອງພູກະດຶງມາແລ້ວເນາະ ມັນບໍ່ໄດ້ມີຫຍັງທີ່ວ່າຄ່ອນຂ້າງທີ່ຈະຍາກລຳບາກສ່ຳໃດ. ໂອເຄ ທຳເວລາກ່ອນ ດຽວຊິລົງໄປ ແລ້ວກໍເຮົາຕ້ອງກັບບ້ານອີກ ຫົນທາງຍັງອີກຍາວໄກ. ດຽວອັບເດດ ບາຍ. ເຊັກ. ບໍ່ຮູ້ວ່າເຫັນບໍ່ປ້າຍຜູ້ພິຊິດ. ຄັ້ງໜຶ່ງໃນຊີວິດ ສຸດທ້າຍເຮົາກໍມາພູກະດຶງແລ້ວຈົນໄດ້. ດຽວຕຽມໂຕລົງລະ ຢູ່ດົນຫຼາຍເສຍເວລາ ເພາະວ່າເຮົາຍັງຕ້ອງຂັບລົດອີກຍາວໄກເພື່ອຊິມາບ້ານນະ. ດຽວຊິຖ່າຍໃຫ້ເບິ່ງ ອັບເດດເບິ່ງລະຫວ່າງທາງ. ບາຍ. ພ້ອມລົງ ແມ່ເປີ້ນຢູ່ເທິງຫົວເລີຍ. ບາຍບາຍ. ໄປ ໄຊໃນຕຳນານ. ດຽວພາໄປເບິ່ງວິວອີກໜ້ອຍໜຶ່ງແລ້ວຊິກັບ. ບໍ່ເຫັນຫຍັງເລີຍ ຈັກໝອກຫຼື PM ນະຕອນນີ້. ຄາດການໜ້າຈະເປັນ PM ຫຼາຍກ່ອນ ຫຼືວ່າຈະເປັນໝອກ. ບໍ່ເຫັນຫຍັງເລີຍ. ພູກະດຶງ see you ເຈີກັນໃໝ່. Let's go. ອຸ້ຍ ສຽງຫຍັງ? ສຽງຫຍັງ? ໃຜ ສຽງຫຍັງ? ອາຕາຍ ສຽງຫຍັງ? ໜຶ່ງ ໜຶ່ງ ໄປ ໜຶ່ງ ສອງ